ມັງເຮັດຫຍັງອັນນັ້ນທ່ານຜົວ? ເມື່ອເຈົ້າຍິງຖາມ ເຈົ້າເພັດກໍຕົວະເມຍວ່າ ຄຸນຍາຍເຂດໄດ້ໄປລັກຊັບສົມບັດຂອງພວກເຂົາ. ດັ່ງນັ້ນ ເຈົ້າເພັດຈຶ່ງຈັດການ. ເມື່ອຄຸນຍາຍເອເຂດເຫັນພວກເຂົາທ່າ ຄຸນຍາຍເອເຂດຈຶ່ງໄດ້ໄປຫາລູກຫຼ້າຂອງຕົນ. ນັ້ນມັນອີ່ຫຍັງນັ້ນ? ໂອ້ ໄມ່ນະ ນັ້ນມັນແມ່ຂອງຂ້ອຍ. ເມື່ອຊູຊະກັບນາງແຢມໄດ້ໄປເອົາແມ່ຂອງພວກເຂົາ, ແມ່ພວກເຂົານັ້ນກໍໄດ້ເປື່ອຍໂຊມເຕັມແຕ່ໄປດ້ວຍເລືອດ. ອົດທົນກ່ອນນະທ່ານແມ່ ອົດທົນກ່ອນ. ດຽວທ່ານໝໍກໍມາຫາແລ້ວ. ໃຈເຢັນກ່ອນນະທ່ານແມ່ ດູແລເຂົາດີໆນະລູກ. ເສຍຊີວິດ. ທ່ານໝໍມາປຸບ ແມ່ມຶງກໍຕາຍປັບ. ກໍເປັນຕາອີ່ຕົນເນາະຄຳເນາະ ວ່າຊິປຸກຫົວໃຈໃຫ້ດີຂຶ້ນ, ແຕ່ສຸດທ້າຍກໍມາແທງໃຈດຳຂອງຊູຊະອີກ. ໂອ້ຍ ກູນາຍເດ້ນີ້. ໂປດຕິດຕາມຕອນຕໍ່ໄປວ່າ ຊູຊະກັບນາງແຢມຈະເຮັດກັນແນວໃດ.